မႂ်ႇသုင်ၶႃႈ တွၼ်ႈပီႈၼွင်ႉႁဝ်းၶႃႈ ၽူႈပၼ်ႁႅင်းၼႂ်းၶျွင်ႈယူႇထုပ်ႉၶႃႈ ယွတ်ႈၶမ်းႁၢၼ် ၵူႈၵေႃႉၵူႈၵူၼ်းၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈမႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈဢေႃႈ။ ၵေႃႈဝၼ်းမိူဝ်ႈၼႆႉတႄႉၵေႃႈ ယွၼ်ႉပိူဝ်ႈၶၢဝ်းယၢမ်းတၼ်းတၼ်းၼႆလႄႈ ႁဝ်းၶႃႈၵေႃႈတေဢဝ် ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဢၼ်လႆႈသွၼ်ဝႆႉမိူဝ်ႈပူၼ်ႉမႃးၼၼ်ႉႁေ ၵေႃႈတေမႃးတေႃႇယွတ်ႈၵႂႃႇၶိုၼ်းထႅင်ႈၼႆၶႃႈဢေႃႈ။ ၶႃႈ ပီႈၼွင်ႉၶႃႈ ၽူႈပၼ်ႁႅင်းၼႂ်းၶျွင်ႈယူႇထုပ်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ ၵေႃႈၸိူဝ်းဢၼ်မီးလုၵ်ႈလၢၼ် ၸိူဝ်းဢၼ်မီးလုၵ်ႈလၢင်းၶႃႈၼေႃႈ ၸိူဝ်းၶႂ်ႈၽိုၵ်းမေႃလိၵ်ႈတႆး ၵႂၢမ်းတႆးႁဝ်းၶႃႈၼႆၸိုင် ၵေႃႈၶဝ်ႈမႃးတီႈၼႂ်းၶျွင်ႈယူႇထုပ်ႉၶႃႈ ယွတ်ႈၶမ်းႁၢၼ်ၼႆႉၵေႃႈလႆႈၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈၵေႃႈတေမႃးလဵပ်ႈႁဵၼ်းၵႂႃႇၸွမ်းၵၼ် သၢမ်တူဝ်ၼႆႉၵူၺ်းၶႃႈဢေႃႈ။ ဢၢင်ႈသွၼ်ႁူၵ်းမႄႈၵပ်းသွၼ်ႉဢူဝ်ၼႆၶႃႈဢေႃႈ။ ႁဝ်းၶႃႈၶိုၼ်းမႃးသိုပ်ႇတေႃႇယွတ်ႈၵႂႃႇၸွမ်းၵၼ်ထႅင်ႈ မိူဝ်ႈႁဝ်းၶႃႈလႆႈသွၼ်ၵႂႃႇမိူဝ်ႈပူၼ်ႉမႃးပႆႇႁိုင်ၼႆၶႃႈၼေႃႈ။ ႁဝ်းၶႃႈၶိုၼ်းတေသိုပ်ႇၵႂႃႇလဵပ်ႈႁဵၼ်းၸွမ်းၵၼ်ၶႃႈ။ ၵေႃႈမိူဝ်ႈၼႆႉၵေႃႈပဵၼ်သၢမ်တူဝ်ၼႆႉၵူၺ်းၶႃႈဢေႃႈ။ ႁဝ်းၶႃႈၵေႃႈတေမႃးလဵပ်ႈႁဵၼ်းၵႂႃႇ တ တိုတ်းသွင်ဝႃႉၽႅတ်ႈ တူဝ်၊ ထ တိုတ်းသွင်ဝႃႉၽႅတ်ႈ ထူဝ်၊ ၼ တိုတ်းသွင်ဝႃႉၽႅတ်ႈ ၼူဝ်ၼႆၶႃႈဢေႃႈ။ ဢေႃႈၶႃႈ မၼ်းၼႆႉပဵၼ်မႄႈၵပ်းသွၼ်ႉမၼ်းၶႃႈၼေႃႈ။ သင်ဝႃႈႁဝ်းၶႃႈၽိုၵ်းဢၢၼ်ႇၼႆ ပေႃးႁဝ်းၶႃႈလႆႈပွင်ႇၸႂ်ၼႂ်းတွၼ်ႈဢၼ်ၼႆႉၼႆတႄႉၵေႃႈ ႁဝ်းၶႃႈၵေႃႈတေၶဝ်ႈၸႂ်ၵၢၼ်တႅမ်ႈၵၢၼ်ဢၢၼ်ႇႁဝ်းၶႃႈမႃးၼမ်ဢိတ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းႁဝ်းၶႃႈၵႂႃႇလၢႆးၵၢၼ်ဢၢၼ်ႇဢွၼ်တၢင်းၶႃႈၼေႃႈ။ သဵင်ဢွၵ်ႇမၼ်းတေဢွၵ်ႇၸိူင်ႉႁိုဝ် သဵင်လေႃးမၼ်းတေလေႃးၸိူင်ႉႁိုဝ် ၵမ်းႁဝ်းၶႃႈတေမႃးလၢတ်ႈၼႄပၼ် လၢႆးတႅမ်ႈမၼ်း ႁဝ်းၶႃႈတေတႅမ်ႈၸိူင်ႉႁိုဝ် ၽွင်ႈၸဵမ်ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉ ဢွၼ်တၢင်းသုတ်းႁဝ်းၶႃႈၵႂႃႇဢၢၼ်ႇၸွမ်းၵၼ်ၵွၼ်ႇၶႃႈ။ ၵၢၼ်သွၼ်ႁူၵ်း မႄႈၵပ်းငဝ်ႈဢူဝ်ၼႆၶႃႈဢေႃႈ။ ႁဝ်းၶႃႈမႃးလေႃးတူဝ်ၵႂႃႇၸွမ်းၵၼ်ၶႃႈၼေႃႈ။ တ တိုတ်းသွင်ဝႃႉၽႅတ်ႈ တူဝ်ၶႃႈ။ တ တိုတ်းသွင်ဝႃႉၽႅတ်ႈ ယၵ်း တူဝ်ႇ။ တ တိုတ်းသွင်ဝႃႉၽႅတ်ႈ ယၵ်းၸမ်ႈ တူဝ်ႈ။ တ တိုတ်းသွင်ဝႃႉၽႅတ်ႈ ၸမ်ႈၼႃႈ တူဝ်းၶႃႈဢေႃႈ။ တ တိုတ်းသွင်ဝႃႉၽႅတ်ႈ ၸမ်ႈတႂ်ႈ တူဝ်ႉ။ တ တိုတ်းသွင်ဝႃႉၽႅတ်ႈ ယၵ်းၶိုၼ်ႈ တူဝ်ႊ။ တူဝ် တူဝ်ႇ တူဝ် တူဝ်ႈ တူဝ်း တူဝ်ႉ တူဝ်ႈ တူဝ်ႊ ၼႆၶႃႈဢေႃႈ။ ထ တိုတ်းသွင်ဝႃႉၽႅတ်ႈ ထူဝ်။ ထ တိုတ်းသွင်ဝႃႉၽႅတ်ႈ ယၵ်း ထူဝ်ႇ။ ထ တိုတ်းသွင်ဝႃႉၽႅတ်ႈ ယၵ်းၸမ်ႈ ထူဝ်ႈ။ ထ တိုတ်းသွင်ဝႃႉၽႅတ်ႈ ၸမ်ႈၼႃႈ ထူဝ်းၶႃႈ။ ထ တိုတ်းသွင်ဝႃႉၽႅတ်ႈ ၸမ်ႈတႂ်ႈ ထူဝ်ႉ။ ထ တိုတ်းသွင်ဝႃႉၽႅတ်ႈ ယၵ်းၶိုၼ်ႈ ထူဝ်ႊ။ ထူဝ် ထူဝ်ႇ ထူဝ် ထူဝ်း ထူဝ်ႉ ထူဝ်ႊ။ ၼ တိုတ်းသွင်ဝႃႉၽႅတ်ႈ ၼူဝ်။ ၼ တိုတ်းသွင်ဝႃႉၽႅတ်ႈ ယၵ်း ၼူဝ်ႇ။ ၼ တိုတ်းသွင်ဝႃႉၽႅတ်ႈ ယၵ်းၸမ်ႈ ၼူဝ်ႈ။ ၼ တိုတ်းသွင်ဝႃႉၽႅတ်ႈ ၸမ်ႈၼႃႈ ၼူဝ်းၶႃႈဢေႃႈ။ ၼ တိုတ်းသွင်ဝႃႉၽႅတ်ႈ ၸမ်ႈတႂ်ႈ ၼူဝ်ႉ။ ၼ တိုတ်းသွင်ဝႃႉၽႅတ်ႈ ယၵ်းၶိုၼ်ႈ ၼူဝ်ႊ။ ၼူဝ် ၼူဝ်ႇ ၼူဝ် ၼူဝ်း ၼူဝ်ႉ ၼူဝ်ႊ။ တူဝ် တူဝ်ႇ တူဝ် တူဝ်း တူဝ်ႉ တူဝ်ႊ။ ထူဝ် ထူဝ်ႇ ထူဝ် ထူဝ်း ထူဝ်ႉ ထူဝ်ႊ။ ၼူဝ် ၼူဝ်ႇ ၼူဝ် ၼူဝ်း ၼူဝ်ႉ ၼူဝ်ႊ ၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈမႃးလေႃးတူဝ်ၵႂႃႇၸွမ်းၵၼ်ထႅင်ႈၵမ်းၶႃႈၼေႃႈ။ ႁဝ်းၽိုၵ်းၵႂႃႇၸွမ်းၵၼ်ၶႃႈဢေႃႈ။ တ တိုတ်းသွင်ဝႃႉၽႅတ်ႈ တူဝ်။ တ တိုတ်းသွင်ဝႃႉၽႅတ်ႈ ယၵ်း တူဝ်ႇ။ တ တိုတ်းသွင်ဝႃႉၽႅတ်ႈ ယၵ်းၸမ်ႈ တူဝ်ႈ။ တ တိုတ်းသွင်ဝႃႉၽႅတ်ႈ ၸမ်ႈၼႃႈ တူဝ်းၶႃႈ။ တ တိုတ်းသွင်ဝႃႉၽႅတ်ႈ ၸမ်ႈတႂ်ႈ တူဝ်ႉ။ တ တိုတ်းသွင်ဝႃႉၽႅတ်ႈ ယၵ်းၶိုၼ်ႈ တူဝ်ႊ။ တူဝ် တူဝ်ႇ တူဝ် တူဝ်း တူဝ်ႉ တူဝ်ႊ။ ထ တိုတ်းသွင်ဝႃႉၽႅတ်ႈ ၼူဝ်။ ထ တိုတ်းသွင်ဝႃႉၽႅတ်ႈ ထူဝ်။ ထ တိုတ်းသွင်ဝႃႉၽႅတ်ႈ ယၵ်း ထူဝ်ႇ။ ထ တိုတ်းသွင်ဝႃႉၽႅတ်ႈ ယၵ်းၸမ်ႈ ထူဝ်ႈ။ ထ တိုတ်းသွင်ဝႃႉၽႅတ်ႈ ၸမ်ႈၼႃႈ ထူဝ်း။ ထ တိုတ်းသွင်ဝႃႉၽႅတ်ႈ ၸမ်ႈတႂ်ႈ ထူဝ်ႉ။ ထ တိုတ်းသွင်ဝႃႉၽႅတ်ႈ ယၵ်းၶိုၼ်ႈ ထူဝ်ႊ။ ထူဝ် ထူဝ်ႇ ထူဝ် ထူဝ်း ထူဝ်ႉ ထူဝ်ႊ။ ၼ တိုတ်းသွင်ဝႃႉၽႅတ်ႈ ၼူဝ်။ ၼ တိုတ်းသွင်ဝႃႉၽႅတ်ႈ ယၵ်း ၼူဝ်ႇ။ ၼ တိုတ်းသွင်ဝႃႉၽႅတ်ႈ ယၵ်းၸမ်ႈ ၼူဝ်ႈ။ ၼ တိုတ်းသွင်ဝႃႉၽႅတ်ႈ ၸမ်ႈၼႃႈ ၼူဝ်း။ ၼ တိုတ်းသွင်ဝႃႉၽႅတ်ႈ ၸမ်ႈတႂ်ႈ ၼူဝ်ႉ။ ၼ တိုတ်းသွင်ဝႃႉၽႅတ်ႈ ယၵ်းၶိုၼ်ႈ ၼူဝ်ႊ။ ၼူဝ် ၼူဝ်ႇ ၼူဝ် ၼူဝ်း ၼူဝ်ႉ ၼူဝ်ႊ။ တူဝ် တူဝ်ႇ တူဝ် တူဝ်း တူဝ်ႉ တူဝ်။ ထူဝ် ထူဝ်ႇ ထူဝ် ထူဝ်း ထူဝ်ႉ ထူဝ်။ ၼူဝ် ၼူဝ်ႇ ၼူဝ် ၼူဝ်း ၼူဝ်ႉ ၼူဝ်ႊ ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈပွင်ႇမၼ်းၸွမ်းၵၼ်ၶႃႈၼေႃႈ ဝႃႈ လၢႆးမိူဝ်ႈၵႆႈႁဝ်းတႄႉၵေႃႈ လၢတ်ႈၼႄၵႂႃႇပၼ် လၢႆးလေႃးတူဝ်မၼ်းၶႃႈဢေႃႈ။ လၢႆးဢၢၼ်ႇ လၢႆးလေႃးတူဝ်ႁေ ပေႃးယဝ်ႉၵေႃႈ လၢႆးဢၢၼ်ႇဢွၵ်ႇသဵင်မၼ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈပွင်ႇမၼ်းၶႃႈဢေႃႈ။ ၶႃႈ တူဝ်ၶႃႈဢေႃႈ။ တူဝ်ၵဝ်ႇ ၼႆႉ ဢၼ်ၼႆႉၵေႃႈပဵၼ်တူဝ်ၶႃႈၼေႃႈ။ ၼိုင်ႈတူဝ်ၼႆႉ ပေႃးပဵၼ်တူဝ်တႄႉၵေႃႈ ပေႃးၶႃႈၼိုင်ႈတူဝ်သတ်းၼႆႉၵေႃႈ ပႃၼိုင်ႈတူဝ် ၸၢင်ႉၼိုင်ႈတူဝ် မႃႉၼိုင်ႈတူဝ် ၼႃႇ ၵႂၢႆးၼိုင်ႈတူဝ် ဝူဝ်းၼိုင်ႈတူဝ်ၼႆႉ ႁဝ်းၵေႃႈတေပဵၼ်တူဝ်ႁႂ်ႈၼၼ်ႉၼေႃႈ။ ၼိုင်ႈတူဝ် သွင်တူဝ် မႃႉႁႃႈတူဝ် ဢၼ်ၼႆႉၵေႃႈတေလႆႈၸႂ်ႉတူဝ်ႁႂ်ႈၼၼ်ႉၼေႃႈ။ ၵေႃႈမႄႈသမ်ႉထႅင်ႈဢၼ်ၼိုင်ႈၶႃႈ ပေႃးၶႂ်ႈလၢတ်ႈမိူၼ်ဝႃႈ တူဝ်ၸဝ်ႈၵဝ်ႇၼႆၵေႃႈ ဢၼ်ၼႆႉၶႃႈ တူဝ်ၸဝ်ႈၵဝ်ႇၼႆၵေႃႈ ႁဝ်းၶႃႈၵေႃႈၶိုၼ်းလၢတ်ႈၸႂ်ႉတူဝ်တူဝ်ၼႆႉၶႃႈၼေႃႈ။ ဢၼ်ၼႆႉပဵၼ်ၸႂ်ႉတူဝ်။ ၵမ်းၼႆႉ တ တိုတ်းသွင်ဝႃႉၽႅတ်ႈ ယၵ်း တူဝ်ႇၶႃႈ။ တ တိုတ်းသွင်ဝႃႉၽႅတ်ႈ ယၵ်းၸမ်ႈ တူဝ်ႈၶႃႈၼေႃႈ။ ယဝ်ႉတူဝ်ႈလီငၢမ်းၼႆႉ ဢၼ်ပီႈၼွင်ႉႁဝ်းၶႃႈ ၵႆႉႁဵတ်းၵႂႃႇသေမဵဝ်းမဵဝ်းၶႃႈၼေႃႈ။ ၼႆ ဢၼ်ၵေႃႈ ၼႃႈႁဝ်းၶႃႈ ၸႂ်ႉႁဝ်းၶႃႈ ၵႂႃႇသူင်ႇပၼ် ဢႃႇႁဝ်းၶႃႈ တီႈႁိူၼ်းပုၼ်ႉၶႃႈ ၵႂႃႇသူင်ႇမႃး ယဝ်ႉတူဝ်ႈလီငၢမ်းယဝ်ႉဝႃႈ။ ဢၼ်ၼႆႉၵေႃႈ ပဵၼ်ယဝ်ႉတူဝ်ႈလီငၢမ်း ႁဵတ်းယဝ်ႉတူဝ်ႈလီငၢမ်းယဝ်ႉဝႃႈၼႆ။ ႁဝ်းႁဵတ်းၵၢၼ်သင်သေမဵဝ်းမဵဝ်းၵေႃႈယဝ်ႉၼႆ ႁဝ်းႁဵတ်းဢၼ်ယဝ်ႉၵႂႃႇၼၼ်ႉၼႆႉ ပိူၼ်ႈႁွင်ႉဝႃႈ ယဝ်ႉတူဝ်ႈလီငၢမ်းၼႆ ပဵၼ်တူဝ်တူဝ်ၼႆႉၶႃႈၼေႃႈ။ တူဝ် ယဝ်ႉတူဝ်ႈလီငၢမ်းၼႆၶႃႈဢေႃႈ။ တ တိုတ်းသွင်ဝႃႉၽႅတ်ႈ ၸမ်ႈၼႃႈ တူဝ်းၶႃႈ။ ပီႈၼွင်ႉၶႃႈ တေႁူႉၸၵ်းယူႇၶႃႈၼေႃႈ။ ၼူၵ်ႉတူဝ်း ဢၼ်ဝႃႈၼၼ်ႉၶႃႈ။ ၸႂ်ႉတူဝ်ၼႆႉၶႃႈ ပဵၼ်တူဝ်းတူဝ်ၼႆႉၶႃႈဢေႃႈ။ တူဝ်းသီႇတိၼ်ၼၼ်ႉၶႃႈၼႃႇၼေႃႈ။ ဢၼ်ပီႈၼွင်ႉၶႃႈ ၵႆႉႁၼ်ၼႆႉ ၵႆႉႁၼ်ၸွမ်းၼႂ်းပွႆးၼႂ်းလၢမ်း ဢၼ်ပီႈၼွင်ႉတႆးႁဝ်းၶႃႈ ဢၼ်ပဵၼ် ၸွမ်းၼင်ႇပီႈၼွင်ႉတႆးႁဝ်းၶႃႈ ပဵၼ်ႁိတ်ႈပဵၼ်ႁွႆးႁဝ်းၶႃႈ ပေႃးဢွၵ်ႇဝႃႈ ပွႆးသၢင်ႇလွင်းလႄႈသင် ပွႆးဢွၵ်ႇဝႃႇလႄႈသင် ပွႆးၽိင်ႈပွႆးထုင်းလႄႈသင်ၼႆ ႁဝ်းၶႃႈတေၸႂ်ႉပဵၼ်တူဝ်းၶႃႈၼေႃႈ။ ၼူၵ်ႉတူဝ်းၼႆႉ ဢၼ်ဝႃႈၼၼ်ႉၶႃႈဢေႃႈ ပဵၼ်တူဝ်းတူဝ်ၼႆႉၶႃႈဢေႃႈ။ ထႃႈတီႈသွင် ဝၽႅတ်ႈ ၸမ်ႈတႂ်ႈ တူဝ်ႉၶႃႈၼေႃႈ။ တူဝ်ႉ ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈၵေႃႈ မၢင်ၸိူဝ်းၵေႃႈ တေပွင်ႇၸႂ်ဝႃႈ တူဝ်ႉၵိၼ်ၶဝ်ႈ ၽိူၼ်ၵိၼ်ၶဝ်ႈၼႆၵေႃႈၸႂ်ႈၼႃႇ။ ၽိူၼ်ၵိၼ်ၶဝ်ႈဝႃႈ ၽိူၼ်တႅမ်ႈလိၵ်ႈဝႃႈၼႆ ဢၼ်ၼႆႉၵေႃႈ ၵမ်ႈၼမ်တႄႉၵေႃႈ ပီႈၼွင်ႉၶႃႈၵေႃႈ တေၸႂ်ႉၵၼ်ယူႇၶႃႈ။ တူဝ်ႉၵိၼ်ၶဝ်ႈဝႃႈ တူဝ်ႉတႅမ်ႈလိၵ်ႈဝႃႈၼႃႇ တေၸႂ်ႉၼႆၼေႃႈ။ တူဝ်ႉ ဢၼ်ဝႃႈၼၼ်ႉ မၼ်းၵေႃႈ တေလႆႈဝႃႈ ၸိူဝ်းလုၵ်ႉတီႈၵႂၢမ်းမၢၼ်ႈမႃးၼၼ်ႉၼႃႇၼေႃႈ။ ၶႃႈ ပေႃးဝႃႈၽိူၼ်ၼႆၵေႃႈ ၽိူၼ်ၵိၼ်ၶဝ်ႈ တေမီးၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ ပဵၼ်တူဝ်ႉၶႃႈၼေႃႈ။ ၵမ်းၼႆႉ ထႃႈတီႈသွင် ဝၽႅတ်ႈ ထူဝ်ႇၶႃႈဢေႃႈ။ ထူဝ်ႇ။ ထႃႈတီႈသွင် ဝၽႅတ်ႈ ယၵ်း ထူဝ်ႇၶႃႈ။ ပီႈၼွင်ႉၶႃႈ တေႁူႉၸၵ်းၼေႃႈ ထူဝ်ႇ ထူဝ်ႇမႅင်းၸီး ထူဝ်ႇယၢဝ်း ထူဝ်ႇႁႄႉ တေပဵၼ်ထူဝ်ႇၼႆၶႃႈၼႃႇ။ ထူဝ်ႇဢၼ်ႁဝ်းၶႃႈၵႆႉၵိၼ်ၼေႃႈ။ ထူဝ်ႇႁႄႉ ထူဝ်ႇမႅင်းၸီး ထူဝ်ႇယၢဝ်း တေမီးၶႃႈၼေႃႈ။ ထူဝ်ႇလိၼ်ၼႆ ၸဵမ်ၸိူင်ႉၼႆၶႃႈဢေႃႈ။ ပဵၼ်ထူဝ်ႇၼႆၶႃႈၼႃႇ။ သဵင်ထူဝ်ႇတူဝ်ၼႆႉ။ ထႃႈတီႈသွင် ဝၽႅတ်ႈ ယၵ်းၸမ်ႈ ထူဝ်ႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပွတ်းၼႆႉ ပွတ်းမၼ်းမိူၼ်ၵၼ် ၸိူဝ်းပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇ ႁဝ်းၶႃႈသၢမ်ပွတ်းတွၼ်ႈၼႆႉၵေႃႈ သဵင်ဢွၵ်ႇႁဝ်းၶႃႈၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၸိူဝ်းၵေႃႈ တေႁွင်ႉဝႃႈ ထူဝ်ႈလႃႇၸီႇၼႆၼေႃႈ။ ထူဝ်ႈလႃႇၸီႇ ဢၼ်ႁဝ်းၶႃႈၼူၺ်ႇၼေႃႈ ဝႃႈ တုင်းတုင်းတုင်း ၶီႇၼၼ်ႉၶႃႈ။ ဢၼ်မၢင်ၸိူဝ်းၵေႃႈ တေႁွင်ႉ ထူဝ်ႈလႃႇၸီႇ၊ မၢင်ၸိူဝ်းၵေႃႈ တေႁွင်ႉဝႃႈ ထူဝ်ႈလႃႇၸီႇၼႆၶႃႈဢေႃႈ။ ၵေႃႈသဵင်ႁဝ်းၶႃႈ ယွၼ်ႉပိူဝ်ႈႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ မီးယူႇတင်းသၢမ်ပွတ်းသၢမ်တွၼ်ႈၼႆႉ သဵင်ဢွၵ်ႇႁဝ်းၶႃႈၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၸိူဝ်းၵေႃႈ တေႁွင်ႉ ထူဝ်ႈလႃႇၸီႇ၊ မၢင်ၸိူဝ်းၵေႃႈ တေႁွင်ႉ ထူဝ်ႈလႃႇၸီႇၼႆၶႃႈဢေႃႈ။ ဢၼ်ၼႆႉၶႃႈၼေႃႈ ထူဝ်ႈ။ ထႃႈတီႈသွင် ဝၽႅတ်ႈ ၸမ်ႈၼႃႈ ထူဝ်းၶႃႈ။ ၸွင်ႇႁူႉၸၵ်းၶႃႈ ထူဝ်းၶႃႈ။ ပေႃးမိူၼ်ၸိူဝ်းႁဝ်းၶႃႈ တေထူဝ်းဢီႈသင်သေမဵဝ်းမဵဝ်း ထူဝ်းမၢၵ်ႇပႅတ်ႉလႄႈၵေႃႈ မၢၵ်ႇပႅတ်ႉလႄႈၵေႃႈ ပီႈၼွင်ႉၶႃႈ တေထူဝ်းၵၼ်ၼႃႇ။ ပေႃးႁဝ်းၶႃႈ တေထူဝ်းသိူဝ်ႈၶႃႈၼေႃႈ သွႆသိူဝ်ႈၼႃႇ။ တီႈတႄႉမႃးၼႆႉ ထူဝ်းၼႆႉ မၼ်းၵေႃႈ လုၵ်ႉၵႂၢမ်းမၢၼ်ႈမႃးၼၼ်ႉၼႃႇၼေႃႈ။ ထူဝ်းတီႈ ထူဝ်းၸႂ်ႉတီႈၼႆႉ မၼ်းတေမီးထူဝ်းၼႆႉ မၼ်းပဵၼ်လုၵ်ႉမႃးတီႈထူဝ်းၼႆႉၵေႃႈ ပေႃးၵမ်းဢၼ်ပဵၼ်ပီႈၼွင်ႉႁဝ်းၶႃႈ ၵမ်ႈၼမ်တႄႉၵေႃႈ တေမႃးလေႃးၵၼ်ဝႃႈ ႁဝ်းၶႃႈတေထူဝ်းသိူဝ်ႈၼႆႉ ပေႃးတေသွႆသိူဝ်ႈၼႆႉ ဢမ်ႇၸႂ်ႈၶႃႈၼႃႇ။ တေထူဝ်းသိူဝ်ႈၶႃႈဢေႃႈၼႃႇ တေထူဝ်းမၢၵ်ႇပႅတ်ႉလႅတ်ႉၶႃႈဢေႃႈၼႆႉ မၢၵ်ႇသၼုၵ်ႉၵိူဝ်ႇၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈထူဝ်းၼႆႉ တီႈၵမ်းၼႆႉ ၵမ်ႈၼမ်တေႁွင်ႉဝႃႈ တေၸႂ်ႉဢၼ်ၼႆႉၵေႃႈၸႂ်ႉၶႃႈဢေႃႈ။ ၵမ်ႈၼမ်တႄႉၵေႃႈ ဢၼ်ၼႆႉတႄႉၵေႃႈ ႁဝ်းၶႃႈၵေႃႈ တိုၵ်ႉလဵပ်ႈႁဵၼ်းတူၺ်းယူႇၶႃႈ ဝႃႈမၼ်းမႃးလုၵ်ႉတီႈၵႂၢမ်းမၢၼ်ႈမႃးၵမ်းလဵဝ်ၼၼ်ႉၼႃႇၼေႃႈ ထူဝ်းၼႆႉၼႃႇၶႃႈၼေႃႈ။ ထႃႈတီႈသွင် ဝၽႅတ်ႈ ၸမ်ႈတႂ်ႈ ထူဝ်ႉၶႃႈဢေႃႈ ထူဝ်ႉ။ ၵမ်းၼႆႉ ႁဝ်းၶႃႈမႃးထႅင်ႈတူဝ်ၼႆႉၶႃႈ။ ၼႃႈတီႈသွင် ဝၽႅတ်ႈ ၼူဝ်ၶႃႈဢေႃႈ ၼူဝ်။ တေလႆႈဝႃႈၸိူင်ႉ လိၼ်ၼူဝ် ႁဵတ်းႁႂ်ႈမၼ်းၼူဝ်ၼူဝ်ၼႆႉ မွၵ်ႇၶဝ်ႈၵေႃႈ မွၵ်ႇၶဝ်ႈႁႂ်ႈမၼ်းၼူဝ်ၼူဝ်ဢိတ်းၼႆႉ ႁႂ်ႈမၼ်းပဵၼ်ဢၼ်ၼူဝ်မၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉႁွင်ႉဝႃႈပဵၼ်ၼူဝ်ၶႃႈၼႃႇ။ ၼႃႈတီႈသွင် ဝၽႅတ်ႈ ယၵ်း ၼူဝ်ႇ၊ ၼႃႈတီႈသွင် ဝၽႅတ်ႈ ယၵ်းၸမ်ႈ ၼူဝ်ႈၶႃႈ။ ၼႃႈတီႈသွင် ၸမ်ႈၼႃႈ ၼူဝ်းၶႃႈၼေႃႈ။ ၼႃႈတီႈသွင် ဝၽႅတ်ႈ ၸမ်ႈၼႃႈ ၼူဝ်းၶႃႈ။ ၼူဝ်းၸၢၵ်ႈ ပီႈၼွင်ႉႁဝ်းၶႃႈ တေၵႆႉယိၼ်းၼႃႇ။ ၵူၼ်းၼူဝ်းၸၢၵ်ႈ ၼူဝ်းၵႃႈၼူဝ်းၸၢၵ်ႈမႆႈလႄႈ ၵႃႈႁေႃးၸၢၵ်ႈမႆႈလႄႈ ပေႃးႁေႃးၸၢၵ်ႈၼႆ ပေႃးဢမ်ႇၼူဝ်းဢမ်ႇလႆႈၶႃႈလူးၼေႃႈ။ ၵမ်ႈၼမ်ၼႆႉ ပိူၼ်ႈတေၸႂ်ႉသတၢတ်ႉၵေႃႈမီးၶႃႈၼႃႇ။ မၢင်ၸိူဝ်းၼႆႉ မိူင်းႁဝ်းၶႃႈ တေၸႂ်ႉဢၼ်မႆႉပၼ်ႇႁႂ်ႈၶႃႈၼႃႇ။ ဢၼ်ၼၼ်ႉ ပေႃးၼူဝ်းၵေႃႈ ပွႆႇတုင်းတုင်းတုင်း ဢၼ်ၼၼ်ႉၵေႃႈ ၼူဝ်းၼႆႉ တေၸႂ်ႉပဵၼ်ၼူဝ်းတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ၼႃႈတီႈသွင် ဝၽႅတ်ႈ ၸမ်ႈတႂ်ႈ ၼူဝ်ႉၶႃႈၼေႃႈ ၼူဝ်ႉ။ ၵႃႈၵမ်ႈၼမ်တႄႉၵေႃႈ ပဵၼ်ၼူဝ်ႉသီႇဝႃႇ ၼူဝ်ႉၶႃႈၼႆႉ ၼူဝ်ႉၼႆႉ မၼ်းၵေႃႈ ၼူဝ်ႉမၼ်း လုၵ်ႉတီႈၵႂၢမ်းမၢၼ်ႈၶႃႈၼေႃႈ။ ၼႆႉတႄႉၵေႃႈ ႁဝ်းၶႃႈတႄႉၵေႃႈ တေၸႂ်ႉၵၼ်ယူႇၶႃႈ။ ၼူဝ်ႉၼႆႉ ပဵၼ်ၼူဝ်ႉတူဝ်ၼႆႉၶႃႈၼေႃႈ ဢၼ်ၵႆႉၸႂ်ႉၵၼ်မႃးၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ တီႈပွင်ႇဢၼ်ႁဝ်းၶႃႈ ဢဝ်ဢၼ်တီႈယိၼ်းလႆႈႁူႉလႆႈလႄႈ ဢဝ်မႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ၼိုင်ႈပွတ်းၼိုင်ႈဢွၼ်ႇ ၼိုင်ႈပွတ်းၼိုင်ႈတွၼ်ႈၶႃႈၼေႃႈ။ သင်ဝႃႈလႆႈသပ်းလႅင်းဝႃႈ မီးတီႈၽိတ်းတီႈပိူင်ႈၵေႃႈ ယွမ်းၼွမ်းပၼ်ဢိတ်းၼိုင်ႈၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းတီႈလၢႆးတႅမ်ႈမၼ်းၶႃႈ။ ဢဝ်လၢႆးတႅမ်ႈႁဝ်းၶႃႈ တေတႅမ်ႈၸိူင်ႉၼၼ်တင်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးၽိုၵ်းတႅမ်ႈတူၺ်းၼႃႇၶႃႈ။ ႁဝ်းၶႃႈတေတႅမ်ႈတူဝ်မႄႈၵပ်းငဝ်ႈမၼ်းတၢင်းၶႃႈၼေႃႈ။ တႃႉတၢင်းၶႃႈ တႃႉ ပေႃးယဝ်ႉၵေႃႈ ႁဝ်းတၢင်ႇၶႂ်ႈမႃးသႂ်ႇမႄႈၵပ်းမၼ်းၶႃႈ မႄႈၵပ်းငဝ်ႈမၼ်းၶႃႈ။ မႃးထႅင်ႈ တိုတ်ႉသွင် ဝႃႉၽႅတ်ႈၶႃႈဢေႃႈ။ ၼႆႉၼႆၶႃႈ တူဝ် ၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတႅမ်ႈမႃးထႅင်ႈ တႃႉတိုတ်ႉသွင် ဝႃႉၽႅတ်ႈ ယၵ်းတူဝ်ႇ ႁဝ်းမႃးသႂ်ႇတူၼ်းသဵင်မၼ်းၶႃႈ။ တႃႉတိုတ်ႉသွင် ႁဵတ်းၼႆတၢင်းၶႃႈ ဝႃႉၽႅတ်ႈ ယၵ်းၸမ်ႈ တူဝ်ႈ တႃႉတိုတ်ႉသွင် ဝႃႉၽႅတ်ႈ ၸမ်ႈၼႃႈ တူဝ်းၶႃႈဢေႃႈ။ တႃႉတိုတ်ႉသွင် ဝႃႉၽႅတ်ႈ ၸမ်ႈတႂ်ႈ တူဝ်ႉၶႃႈဢေႃႈ။ တႃႉတိုတ်ႉသွင် ဝႃႉၽႅတ်ႈ ယၵ်းၶိုၼ်ႈ တူဝ်ႈၶႃႈဢေႃႈ။ တူဝ် တူဝ်ႇ တူဝ်ႈ တူဝ်း တူဝ်ႉ တူဝ်ႈ။ ထႃႉၶႃႈ ထႃႉတိုတ်ႉသွင် ဝႃႉၽႅတ်ႈ ထူဝ်ႇ ထႃႉတိုတ်ႉသွင် ဝႃႉၽႅတ်ႈ ယၵ်း ထူဝ်ႇၶႃႈ။ ထႃႉတိုတ်ႉသွင် ဝႃႉၽႅတ်ႈ ယၵ်းၸမ်ႈ ထူဝ်ႈၶႃႈဢေႃႈ။ ထႃႉတိုတ်ႉသွင် ဝႃႉၽႅတ်ႈ ၸမ်ႈၼႃႈ ထူဝ်းၶႃႈ။ ထႃႉတိုတ်ႉသွင် ဝႃႉၽႅတ်ႈ ၸမ်ႈတႂ်ႈ ထူဝ်ႉၶႃႈဢေႃႈ။ ထႃႉတိုတ်ႉသွင် ဝႃႉၽႅတ်ႈ ယၵ်းၶိုၼ်ႈ ထူဝ်ႈၶႃႈ။ ထူဝ် ထူဝ်ႇ ထူဝ်ႈ ထူဝ်း ထူဝ်ႉ ထူဝ်ႉ ၼႆၶႃႈဢေႃႈ။ ၼႃႉၶႃႈၼႃႉ။ ၼႃႉတိတ်းသွင် ဝႃႉၽႅတ်ႈ ၼူဝ်၊ ၼႃႉတိတ်းသွင် ဝႃႉၽႅတ်ႈ ယၵ်း ၼူဝ်ႇ၊ ၼႃႉတိတ်းသွင် ဝႃႉၽႅတ်ႈ ယၵ်းၸမ်ႈ ၼူဝ်ႈၶႃႈ။ ၼႃႉတိတ်းသွင် ဝႃႉၽႅတ်ႈ ၸမ်ႈၼႃႈ ၼူဝ်းၶႃႈဢေႃႈ။ ၼႃႉတိတ်းသွင် ဝႃႉၽႅတ်ႈ ၸမ်ႈတႂ်ႈ ၼူဝ်ႉၶႃႈ။ ၼႃႉတိတ်းသွင် ဝႃႉၽႅတ်ႈ ယၵ်းၶိုၼ်ႈ ၼူဝ်ႈၶႃႈ။ ၼူဝ် ၼူဝ်ႇ ၼူဝ်ႈ ၼူဝ်း ၼူဝ်ႉ ၼူဝ်ႈ၊ တူဝ် တူဝ်ႇ တူဝ်ႈ တူဝ်း တူဝ်ႉ တူဝ်ႈ၊ ထူဝ် ထူဝ်ႇ ထူဝ်ႈ ထူဝ်း ထူဝ်ႉ ထူဝ်ႈ၊ ၼူဝ် ၼူဝ်ႇ ၼူဝ်ႈ ၼူဝ်း ၼူဝ်ႉ ၼူဝ်ႈ ၼႆၶႃႈဢေႃႈ။ ၶႃႈ ဢၼ်ၼႆႉပဵၼ်လၢႆးတႅမ်ႈႁဝ်းဢေႃႈ လၢႆးသဵင်ဢွၵ်ႇၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈၽိုၵ်းတႅမ်ႈ ႁႂ်ႈပေႃးတွင်းလႆႈလီ ဢၼ်ၼႆႉပဵၼ် တူဝ် ဢၼ်ၼႆႉပဵၼ် တူဝ်ႇ ဢၼ်ၼႆႉပဵၼ် တူဝ်ႇ ဢၼ်ၼႆႉပဵၼ် တူဝ်ႈ ဢၼ်ၼႆႉပဵၼ် တူဝ်း ဢၼ်ၼႆႉပဵၼ် ထူဝ် ဢၼ်ၼႆႉပဵၼ် ၼူဝ် ၼႆၸိုင် သင်ဝႃႈ တၢင်းႁၼ်ထိုင်ၶႃႈတႄႉၵေႃႈ ၶႂ်ႈပီႈၼွင်ႉႁဝ်းၶႃႈ ၶႂ်ႈလုၵ်ႈလၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉ ၽိုၵ်းတႅမ်ႈပဵၼ်ၼႃႈပဵၼ်ၼႃႈၶႃႈၼႃႈ။ ပဵၼ်ၼႃႈပဵၼ်ၼႃႈ ဢၼ်ဝႃႈၼၼ်ႉၼႆႉ ႁဝ်းၶႃႈမႃးတႅမ်ႈႁႂ်ႈၼႆၶႃႈ။ တႃႉၼႆႉၵေႃႈ ၼႃႈ ဢေႇသီႇ ၸေႈႁဝ်းၶႃႈၼိုင်ႈ ပပ်ႉႁဝ်းၶႃႈၼိုင်ႈၼႃႈၶႃႈၼေႃႈ။ ၼိုင်ႈၼႃႈၼႆႉၵေႃႈ ႁဝ်းသႂ်ႇတူၼ်းသဵင်မၼ်း ႁူၵ်းတူၼ်းႁႂ်ႈၼႆ ပေႃးယဝ်ႉၵေႃႈ ႁဝ်းမႃးၽိုၵ်းတႅမ်ႈႁႂ်ႈ ၼင်ႇၵႃႈလီတွင်းၶႃႈၼေႃႈ။ တႃႉတိတ်းသွင် ဝႃႉၽႅတ်ႈ တူဝ် ႁႂ်ႈၼႆၶႃႈဢေႃႈ။ တႃႉတိတ်းသွင် ဝႃႉၽႅတ်ႈ ယၵ်း တူဝ်ႇ ႁႂ်ႈၼႆၶႃႈ။ တီႈၼႆႈၶႃႈ တႃႉတိတ်းသွင် ဝႃႉၽႅတ်ႈ ယၵ်းၸမ်ႈ တူဝ်ႈ၊ တႃႉတိတ်းသွင် ဝႃႉၽႅတ်ႈ ၸမ်ႈၼႃႈ တူဝ်း ႁႂ်ႈၼႆၶႃႈဢေႃႈ။ တႃႉတိတ်းသွင် ဝႃႉၽႅတ်ႈ ၸမ်ႈတႂ်ႈ တူဝ်ႉ၊ တႃႉတိတ်းသွင် ဝႃႉၽႅတ်ႈ ယၵ်းၶိုၼ်ႈ တူဝ်ႈ ၼႆၶႃႈဢေႃႈ။ တႅမ်ႈထႅင်ႈၶႃႈ ႁႂ်ႈမၼ်းပဵၼ်တႅမ်ႈတဵင်ႈၼႃႈၶႃႈၼႃႈ။ တႃႉတိတ်းသွင် ဝႃႉၽႅတ်ႈ တူဝ် ႁႂ်ႈၼႆၶႃႈ တီႈၼႆႈၶႃႈ ၼႆႉၼႆၶႃႈ။ ဢၼ်ၼႆႉပဵၼ်လၢႆးဢၼ်ႁဝ်းၶႃႈသွၼ် ၼင်ႇႁိုဝ်ႁဝ်းၶႃႈတေတွင်းၵၼ် မၢတ်ႈမၢႆၵၼ်ငၢႆႈၶႃႈၼေႃႈ။ ဢၼ်ၼႆႉပဵၼ် တူဝ် ဢၼ်ၼႆႉပဵၼ် တူဝ်း ဢၼ်ၼႆႉပဵၼ် တူဝ်ႉ ဢၼ်ၼႆႉပဵၼ် တူဝ်ႈ ႁဝ်းၶႃႈတေလႆႈႁူႉၶႃႈဢေႃႈ။ ႁႂ်ႈၼႆၶႃႈ ဢေႃႈ ႁႂ်ႈၼႆၶႃႈဢေႃႈ ႁႂ်ႈၼႆၶႃႈ။ ႁဝ်းၶႃႈတႅမ်ႈလူင်းၼႃႈၶႃႈ။ ထူဝ်ၵေႃႈမိူၼ်ၵၼ်ဢေႃႈၶႃႈ။ ႁဝ်းၶႃႈတေတႅမ်ႈထူဝ်ၼႆႉၵေႃႈမိူၼ်ၵၼ်ဢေႃႈၶႃႈ။ ထူဝ်ၵေႃႈတႅမ်ႈလူင်းပဵၼ်ၼႃႈ ၼူဝ်ၵေႃႈတႅမ်ႈလူင်းပဵၼ်ၼႃႈ ႁႂ်ႈၼႆၶႃႈဢေႃႈ။ ထူဝ် ထူဝ်ၼႆႉၵေႃႈ ႁႂ်ႈၼႆၵေႃႈလႅဝ်းဢႃႈ ႁႂ်ႈၼေႃႈ။ ထူဝ်ၼႆႉၵေႃႈ ႁႂ်ႈၼႆၵေႃႈထႅင်ႈၶႃႈ။ ထူဝ် ထူဝ် ထူဝ်ႈ ထူဝ်း ထူဝ်ႉ ထူဝ်ႈ ႁႂ်ႈၼႆၶႃႈဢေႃႈ။ ႁဝ်းၵေႃႈတႅမ်ႈလူင်းပဵၼ်ၼႃႈၶႃႈ။ ပေႃးပဵၼ်ထႃႉၵေႃႈ ပဵၼ်ထႃႉပဵၼ်ၼႃႈ ႁႂ်ႈၼႆဢေႃႈ။ ပေႃးပဵၼ်ၼႃႉၵေႃႈ တႅမ်ႈပဵၼ်ၼႃႉပဵၼ်ၼႃႈလူင်းမႃး ႁႂ်ႈၼႆၶႃႈဢေႃႈ။ ဢၼ်ၼႆႉ ၼင်ႇႁိုဝ်ႁဝ်းၶႃႈ ပေႃးတေတွင်းမၢတ်ႈမၢႆဝႃႈ ဢၼ်ၼႆႉပဵၼ်တူဝ် ဢၼ်ၼႆႉပဵၼ်ထူဝ် ဢၼ်ၼႆႉပဵၼ်ၼူဝ် ၼူဝ်ႈ ၼူဝ်း ၼူဝ်ႉ ၼႆ သဵင်ဢွၵ်ႇႁဝ်းၶႃႈၵေႃႈ တေလႆႈတွင်းၼႆၵႃႈ လၢႆးတႅမ်ႈႁဝ်းၶႃႈၵေႃႈ တေလႆႈတွင်းၼႆၶႃႈဢေႃႈ။ ၶႃႈ ဢၼ်ၼႆႉတႄႉၵေႃႈ ႁဝ်းၶႃႈၵေႃႈ ဢဝ်မႃးၽၢၵ်ႇတွၼ်ႈထိုင်ပၼ် တွၼ်ႈတႃႇပီႈၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။